କଢ଼େଇ ବସା ହେଲା ଏଟା। ଦେଖ, ପୁରା ପୁଡ଼ି ଯାଉଛି। ତେଲ୍ ଦିଆଗଲା ଏଟା। ଆମେ ଫାର୍ଷ୍ଟ ଭାଜ୍ମୁ ବାଦାମ। ସେଟା ମା ବାଛୁଛନ୍। ହଁ, ହେବା ଯେ ଏତେ। କରିଦଉଛି ଜଲ୍ଦି। ନା, ବାଦାମ ଭଜା ହେବା। ତେଲ୍ ଗରମ ହେଲା ପରେ। ବାଦାମ ହେଇଗଲା ଭାଜି, ରଖିଦେବୁ। ବାଦାମ ହେଇଗଲା, ବାଦାମକେ ଫାର୍ଷ୍ଟ ରଖିଦେମୁ ଆମେ। ବସେଇଦେଲୁ, କଢ଼େଇ ବସେଇଦେଲୁ। ଏଟା ସୋରିଷ ତେଲ୍ ଏ। ଆମେ ଜାଣା କଲେ ସୋରିଷ ତେଲରେ କରସୁଁ, ଖାଲି ଛନା ପନା ରିଫାଇନ୍ ତେଲରେ କରସୁଁ ନା ଗୋ। ତେଲ୍ ଗରମ ହେଲା ପରେ ଏଟା ଆମେ ପିଆଜ୍ ଫାର୍ଷ୍ଟ ପକେଇଦେମୁ। କଞ୍ଚା ମିର୍ଚା ଦେଲେ ବି ହେସି, ବାକି ମୁଇଁ ନାଇଁ ଖାଏ ମିର୍ଚା ବେଲେ ନାଇଁ ଦିଆ ହୁଏ ମିର୍ଚା ଆମର୍, ବିନା ମିର୍ଚା। ପିଆଜ୍ ଦିଆଗଲା, ଏଟା ପୁରା ଭାଜି ହେବାର୍ ତକ୍ ଏଟା କରାହେବା, ପୁରା ବ୍ରାଉନ୍ ଦିଶବାର୍ ତକ୍। ପୁରୁ ଦେଖ ଟିକେ। ଏଟା ଆମରଟା ହେଇଗଲାନ ରେଡି। ଏଟା ଆମେ ମସଲା ଦେଇଦେମା। ଫାର୍ଷ୍ଟ ହଲ୍ଦି ପାଉଡର ଏଟା, ହଲ୍ଦି ପାଉଡର, ତାପରେ ଏଟା ମିର୍ଚା, ମା ଏଟା ପିସେଇକି ରଖିଛନ୍ ନିଜେ ଏକା। ମିର୍ଚା ଟିକେ ବେଶୀ ରାଗ ନି କରବାର୍ ଏଟା। ତାପରେ ଏଟା ଜିରା ପାଉଡର, ଜିରା ପାଉଡର। ଜିରା ପାଉଡର ଦେଇଦେମା। ତାପରେ ଏଟା ମସଲା ଟିକେ ଦେଇଦେମା ଟିକେ, କିଚେନ୍ କିଙ୍ଗ ମସଲା ଏ। କିଚେନ୍ କିଙ୍ଗ ମସଲା ହେଲା, ହଁ, ପୋଛ କରିଦେ। ତାପରେ ଲୁଣ ଅରିଜିନାଲଟା ପୁରା, ଏଟା ତ ବେଶୀ ଜରୁରୀ ଲୁଣ। ଲୁଣ ନାଇଁ ହେଲେ କିଛି ଭଲ୍ ନାଇଁ ଲାଗେ ଆମର୍। ହେଲା, ତାପରେ ଏଟା ଆମେ ଏନ୍ତା ଘାଣ୍ଟି ଦେମା। ଭଲ୍ ମିଶିଗଲେ ତାପରେ ଏଟା ଆଲୁ ଆଗରୁ ସିଝେଇ କରି ମା ରଖିଛନ୍ ପୁରା ବିଲୁବୁଲା କରି। କାଣା, ବାଦାମ ଭଜା ହେଇଥିଲା, ବାଦାମ ବି ଦିଆହେବା ଏଟା। ତାପରେ ଧନିଆ, ଏଟା ଧନିଆ ପତର୍। ମସଲା ପୁରା ରେଡି ହେଇଗଲାନ, ପୁରା ରେଡି ହେଇଗଲା ଏଟା ମସଲା। ଏଟା ତାପରେ ଆଲୁ ଦେଇଦମା ଆମେ। ଏଇ ତରକାରୀ କରିଦେମା, ଦେଖ ନା। ନୁନ୍ ଦେଲୁ କେଁ? ହଁ, ଦେଇଛେ, ସବୁ ଦେଇଛେ। ସବୁ ଆଲୁ ଦେଇଦେମି। ପୁରା ମିଶାଗଲା ଏଟା। ପୁରା ଭଲ୍ କରି ମିଶବାର୍ ତକ୍ ଏଟା ସନା ହେବା। କମ୍ ହଲ୍ଦି ଟିକେ ଦେସି, ବେଶୀ ହଲ୍ଦି ଖାଇଲେ ଭଲ୍ ନାଇଁ ସେ। ସବୁନୁ ବେଶୀ ହଲ୍ଦି ଦେଇଦେସି। ଅଧା ମିଶି। ହେଲା। ମତେ କମ୍ ହଲ୍ଦି ଭଲ୍ ଲାଗେ। ହେଲା। ହେଲା ଏଇଟା। ହେଲା, ଏଇଟା ହେଇଗଲା ଆଲୁ ପାଗ ଆମର୍। ତ ଆମେ କାଣା ଗୋଟେ ଜାଗାରେ ଅନ୍ୟ ଥାଲି ଗୋଟେ କରିଦେମା। ଦିଆଗଲା, ଚୁଡ଼ା ଦେଲେ ଟିକେ ସଫ୍ଟ ଲାଗ୍ସି ତ। ଏଟା ଜୁଆଣି ବି ଦିଆଗଲା। ଜୁଆଣି ଗୋଟେ ଦେଲେ ବଢ଼ିଆ ଲାଗ୍ସି ଟେଷ୍ଟ, ଆମେ ତ ଦେସୁଁ ସବୁଥିରେ। ଟେଷ୍ଟ କରାହବା। ପାନି ଦେଇକରି ଏଟା ପେଷ୍ଟ କରାଗଲା ପୁରା। ପେଷ୍ଟ ରେଡି ହେଇଗଲା। ବେସନର ପେଷ୍ଟ ରେଡି ହେଇଗଲା ପୁରା। ମୁଇଁ କଢ଼େଇକେ ବସେଇଦେଲି। ତ ଏଟା ଆଲୁକେ ଏଟା ଗୋଲ ଗୋଲ କରାହଉଛେ, ପୁରା ସେପ୍ ଦିଆହଉଛେ। ତେଲ୍ ରଖା ହେବା ଏଟା। ହେବା ଯେ? ହେଇଯିବାନି? ହେଇଯିବା ଏତେ ଯେ। ଆଲୁ ଗୋଲ ଗୋଲ କରି ହେବା। ଆମର୍ ପେଷ୍ଟ ବି ରେଡି ହେଇଗଲା। ଆମର୍ ତେଲ୍ ବି ଗରମ ହେଇଗଲାନ ଏଟା। ଏଇଟା ଟିକେ ଚାଟି ଦେ ତ। ସବୁ ରେଡ଼ି। ତ ଏବେ ଆମର ପ୍ରୋସେସ୍ ଷ୍ଟାର୍ଟ ହେବା, ମେନ୍ ପ୍ରୋସେସ୍। ସାଦା ଆଲୁ ଖାଇଦେବା। ଆମର୍ ପେଷ୍ଟରେ ମିଶା ହେବା। ଆଉ ତାପରେ ଏଟା ଛନା ପକା ହେବା ତେଲରେ। ଆପଣମାନେ ତ ଜାନି ସାରିଥିବେ ନା ଆମେ କାଣା ବନଉଛୁଁ ଯେ। ଠିକ୍ ହେବା। ତ ଏଟା ତଲ୍ ଆଡ଼ୁ ହେଇଗଲାନ। ଉପରେ ଏଟା ଆଉଥରେ ଲେଉଟି ଦେବି। ଉଲ୍ଟେଇ ଦେବି। ଇଆଡ଼େ ଆଲୁ ଚପ୍ ଛନା ଅଛେ, ଇଆଡ଼େ ଖଟା ବି ରେଡ଼ି କରାହଉଛେ ଆମର୍। ଖଟା ସାଙ୍ଗେ ଆମେ ଖାଏମୁ ଆଜ୍ ଆଲୁ ଚପ୍। ଏଟା ହେଇଗଲା ଆମର୍ ଆଲୁ ଚପ୍ ରେଡ଼ି। ତ ଏଟାକେ ବାହାର କରିଦେମା, ଛାନି କରି ଆମେ ଅଲଗା ଜାଗାରେ ରଖିଦେମା। ହେଇଗଲା ଆମର୍ ଆଲୁ ଚପ୍। ଦେଖ, ଆମର୍ ଆଲୁ ଚପ୍ ରେଡ଼ି ହେଇଗଲା। ଏଟା ଦିଆ ହଉଛେ ତାକେ। କୁ ଟେଷ୍ଟ କରବା, ଏଟା ଖାଇବା କେନ୍ତା ଲାଗୁଛେ କି ନା ରେ, କହିବୁ ରେ? କହବା କେନ୍ତା ଲାଗୁଛେ। କେନ୍ତା ଲାଗୁଛେ? ବଢ଼ିଆ ଲାଗୁଛେ। ସତେ? କେତେ ଭଲ୍? 10 ଷ୍ଟାର। ହଁ, 10 ଅଫ୍ 10 ଦେଲୁ। ମସ୍ତ ଲାଗୁଛେ। ମତେ କାଁ ଗୁଟେ କିନି ଦେବୁ ସେ। କାଁ ଗୁଟେ କିନି ଦେବୁ। ଆସୁ, ଟାଇମ୍ ଆସୁ। କେ ବନେଇଛେ ରେ? ସତ୍ କଥା କହବୁ, ସତ୍ କଥା କହବୁ। କେ ବନେଇଛେ? ମୋର୍ ମା। ହଁ, ଆରୁ ମୁଇଁ କାଁ କରିଛେ? ବନେଇ ଲାଗିଛୁ। ଆଚ୍ଛା, ତାର୍ ମା ବନେଇଛେ, ମୁଇଁ ନାଇଁ ବନେଇ ପରି। ହେଲା, ମିଶିକି ବନେଇଛୁ ଆଉ।